ཕྱག་འཚལ་ལོ་སྐྱབས་སུ་མཆི། གསང་བའི་གནས་ལ་མཁས། ཡ་ལེ། ཏེ་ནེ་ཚང་མ་ལ་ཇུ་ཞུ་སེ། ཏེ་ནེ་མདང་ཀ་བོ་ང་ཏང་ཇུ་ལའི་19་ཏ་རིག་གི་ཞག་ག་སྤྱི་ནོར་གོང་ས་སྐྱབས་མགོན་ཆེན་པོ་མཆོག་ཏེ་ནེ་ང་ཏང་སྟོག་ཡུལ་ལི་ནང་ཡོད་ཁན་ནི་ཏེ་ནེ་ཐུབ་དབང་སྐུ་མདུན་ན་སྐུ་མདུན་ཡིད་བཞིན་ནོར་བུ་ཏེ་ནེ་ཕེབས་ཏེ་ཏེ་ནེ་ཏེ་ཀ་ཏེ་ནེ་སྐུ་མདུན་ནི་བཀའ་སློབ་ཞིག་སལ་ལ་མཛད་དེ་ནོག། སྐྱོད་པ་སང་ན་ཏེ་བོ་ཁྱེར་ཏེ་ན་ད་ང་ཏང་ཆོས་ཚོགས་མང་པོ་ཞིག་ག་ཟུག་གོ་ཏེ་བོ་ཟུག་ཅོ་ཟེར་ཏེ་དང་ཕི་ཏོག་ནེ་མོལ་ལ་རག། ཏེ་ནེ་ང་རང་དྲང་པོ་མ་བཤད་པའི་ཙ་པིག་ཞིག་ཨ་བོ་ཡོ་མང་པོ་ཞིག་འགྲུལ་ཏེ་ཟུག་ཅོས་པ་སང་ན་ཙ་པིག་ཞིག་ཁོམ་མང་མ་ཁོམ་ཏེ་ཟུག་སོང་སྟེ་ཟུག་མ་སོང་། དེ་རིང་ཡང་ཆོས་ཚོགས་ཁ་ཅིག་ང་ཏོག་ནེ་ཡང་ཏེ་བོ་མོལ་ལ་རག་ལ། སྐྱོད་པ་སང་ན་ད་ང་དུས་པ་ང་ཟུག་མ་སོང་། སྐྱོད་པ་སང་ན་ཊེམ་ཅིག་ཕིང་སེ་ངས་དོན་དག་སྙིང་པོ་ཚོགས་པ་སྐུ་མདུན་ནི་ཅི་གསུང་ཏེ་བོ་ཨ་ཟུག་ཞུ་ཅེས་སེ་ངས་བརྩོན་འགྲུས་ཤོག་ཅིག་ཅོ་ན་ལ་ལེ། ཏེ་ནེ་སྐུ་མདུན་ནི་ཏེ་བོ་མོལ་ལ་མཛད་ད་རག། ཏེ་ནེ་ད་དེ་རིང་ང་ཏང་ཚང་མ་འི་ཀ་འཛོམས་ཏེ་ཨིན་ནོག། སྐྱོད་པ་སང་ན་ང་ཏང་ཚང་མ་ཏེ་ནེ་ང་ཏང་ཚང་མ་ལ་ཏེ་ནེ་འི་ཀ་འཛོམས་པ་ཙམ་མ་ཚད་ང་ཏང་ཚང་མ་ཁག་ཅིག་གང་ཡོད་དེ་ཨིན་ནོག་གསུངས་རག། ཀ་བོ་བསྟན་པ་རིན་ཆེན་མཆོག་གིས་མ་ཁྱབ་པ། ཁྱབ་ཀྱང་ཉམས་པར་འགྱུར་བའི་ཕྱོགས་དེ་ནི། སྙིང་རྗེ་ཆེན་པོས་ཡིད་རབ་བསྐྱོད་པ་ཡིས། ཕན་བདེའི་མཐའ་དག་གསལ་བར་བྱེད་པར་ཤོག་གསུངས་ཁན་ནང་བཞིན་ཀ་བོ་ཁྱེར་ཏེ་ན་དེ་རིང་ས་ལོ་2500་ཙམ་གྱི་སྔོན་ལ་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ང་ཏང་ཆོས་ཀྱི་འཁོར་ལོ་རིམ་པ་གསུམ་སྐོར་ར་མཛད་དེ་ནོག། སྐྱོད་པ་སང་ན་དུས་ཏེ་ནེ་བཟུང་སྟེ་ཏེ་ནེ་དག་ས་ཚག་པ་ཏེ་ནེ་བདེན་པའི་རང་འཛམ་བུ་གླིང་ཏེ་ནེ་ཡུལ་གྲུ་མང་པོ་ཞིག་གི་མ་ཚད་ཏེ་ནང་ནེ་ང་ཏང་འཛམ་བུ་གླིང་ཤར་ཕྱོགས་སི་ཡུལ་ཀ་བོ་ཨེ་ཤི་ཡའི་ཡུལ་ཕྱོགས་ཡིན་ན་ཏེ་ནེ་སངས་རྒྱས་པའི་ཆོས་ལ་དད་པ་དང་འོ་ད་དོ་སྣང་ཅོ་ཁན་དད་པ་དང་དག་སྣང་ཅོ་ཁན་ཏེ་ནེ་དད་པའང་རྩེ་གཅིག་ཏུ་ཡོད་ཁན་ཏེ་ཟུག་མ་མང་པོ་ང་ཏང་ཡོད་དེ་ནོག་གསུངས་རག། མ་ཚད་ཏེ་ནེ་ནུབ་ཕྱོགས་སི་ཡུལ་ལུ་ནེ་ནང་ཏེ་ནེ་མདང་དེ་རིང་ང་ཏང་སངས་རྒྱས་པའི་ཆོས་ལ་ཏེ་ནེ་དད་པ་དང་ཡིད་ཆེས་ཅོ་ཁན་ཏེ་བོའི་ཀ་ཟུག་ཅོ་ཁན་མ་མང་པོ་ཞིག་ཡང་ཏེ་ནེ་ང་ཏང་རྒྱས་སེ་ཞིག་ནང་ཡོད་དེ་ནོག་གསུངས་རག། སྐྱོད་པ་སང་ན་ང་ཏང་ཚང་མ་བདེ་བ་འདོད་པ་དང་སྡུག་བསྔལ་མི་འདོད་པ་ང་ཏང་ཚང་མ་ཙོགས་ནོག། སྐྱོད་པ་སང་ན་བདེ་བ་འདོད་པ་ཙམ་མ་ཚད་ཏེ་ནེ་བདེ་བའི་རྒྱུ་གཙོ་བོ་ཁག་ཆེ་ཤོས་པོ་སེམས་ཀྱི་ཞི་བདེ་ཟེར་ཁན་པོ་བདེན་པའི་རང་ང་ཏང་ཚང་མ་དགོས་ཤེས་ཤིག་དང་སེམས་ཀྱི་ཞི་བདེའི་ཐོག་ང་ཏང་དོ་སྣང་ཅོ་ཅིག་དང་ནོག། སྐྱོད་པ་སང་ན་ཏེའི་ཐོག་སངས་རྒྱས་སི་ཆོས་ལ་ཏེ་ནེ་སངས་རྒྱས་ལ་ཏེ་ནེ་རྩེ་གཅིག་ཏུ་ཏེ་ནེ་དད་པ་དང་གཡོ་བ་ཡོད་པ་ཡིན་ཙང་ཏེ་ནེ་སངས་རྒྱས་སི་བྱིན་རླབས་ཞུ་ཁན་པོ་དུས་ནམ་ཡང་བསླུ་བ་མེད་པ་ཞིག་དང་བདེན་པའི་རང་ང་ཏང་ངོ་མ་ཞིག་ཡོད་དང་ཡིན་ནོག་གསུངས་རག། སྐྱོད་པ་ང་རང་ངོས་ནེ་ཏེ་ནེ་ཆོས་ཁས་ལེན་ཁན་ཡིན་འགྲོ་མ་ལེན་ཁན་ཞིག་ཡིན་འགྲོ་སུ་ཞིག་ཡིན་ནའང་ཚང་མ་ལ་གཙོ་བོ་ཁག་ཆེ་ཤོས་པོ་ཏེ་བོ་ཞུ་སེམས་འདུལ་ཅེས་པོ་བདེན་པའི་རང་སེམས་པ་གྱོང་པོ་བཏུལ་ཅེས་ཏེ་ནེ་སེམས་པ་བཟང་པོ་ཅོ་ཅེས་དང་ཏེ་བོའི་ཐོག་ཨ་ཟུག་ཅོ་དགོས་ཤེས་པོ་སངས་རྒྱས་པའི་ཆོས་ནེ་གསུངས་ཁན་ནང་བཞིན་ཏེ་བོའི་ཐོག་ང་ཏང་ཨ་ཟུག་འོ་ད་ལག་ལེན་ཅོ་དགོས་ཤེས་པོ་ཁག་ཅན་ཡིན་ཁན་དང་ཏེ་བོའི་ཐོག་ངས་ཆོས་ཁས་ལེན་ཁན་ཡིན་འགྲོ་མ་ལེན་ཁན་ཡིན་འགྲོ་ཀ་ཟུག་ཞིག་ཚང་མ་ལ་ཏེ་བོ་ཞུ་ཡོད་གསུངས་རག། སྐྱོད་པ་སང་ན་ང་ཏང་མདང་དེ་རིང་དུས་ཐ་མ་ཡིན་ནོག། དུས་ཐ་མའི་སྐབས་ལའང་འི་ཙོགས་སི་དུས་ཐ་མའི་སྐབས་ལའང་ཏེ་ནེ་འཛམ་བུ་གླིང་ཏེ་ནེ་ཡུལ་གྲུ་མང་པོའི་ནང་མ་ཚད་འཛམ་བུ་གླིང་ས་ཆ་ས་ཕྱོགས་ག་རུ་ཡིན་ནའང་ཏེ་ནེ་བདེན་པའི་རང་ཏེ་ནེ་སངས་རྒྱས་པའི་ཆོས་ཏེ་ནང་ནེ་བུདྡྷ་ཊི་ཅིང་ཞུ་ཁན་པོ་ཏེ་ནེ་བདེན་པའི་རང་མང་པོའི་དོ་སྣང་ཅོ་ཞིག་དང་ཚང་མས་ཏེ་བོའི་ཐོག་ཡང་ཙ་པིག་ཞིག་སྣང་བརྟག་ཅོ་ཁན་དང་ཏེ་བོའི་ཐོག་ཀ་ཟུག་ཞིག་ཡིན་ནའང་ཅི་ཟེར་ཅེ་ན་སྣང་བརྟག་བོར་ཅེས་ཏེ་བོའི་ཐོག་ཡིད་ཆེས་ཅོ་ཅེས་ཏེ་བོའི་ཐོག་ཨ་ཟུག་ཅོ་ཅེས་སི་ཏེ་ཟུག་དུས་ཤིག་ང་ཏང་མདང་དེ་རིང་ཤར་ཏེ་ཡོད་དེ་ནོག་གསུངས་རག། སྐྱོད་པ་སང་ན་ང་རང་ཡིན་ན་ང་ཏོག་ཅབ་ལང་ང་ཅིག་དང་མཉམ་པོ་བདེན་པའི་རང་ཏེ་ནེ་གཞན་ཕན་གྱི་བསམ་པ་ཟེར་ཁན་པོ་ནི་བསམ་པ་བཟང་པོ་གཞན་ཕན་ཞུ་ཁན་ཏེ་བོའི་ཐོག་བསམ་བློ་བཏང་ཅིག་དང་སེམས་འདུལ་ཅེས་སི་ཐོག་བསམ་བློ་བཏང་ཅེས་དང་ཏེ་བོའི་ཐོག་ང་རང་དུས་རྒྱུན་དུ་ང་རང་ཡིན་ན་ཏེ་ཟུག་ཅོ་ཡོད་གསུངས་རག། སྐྱོད་པ་སང་ན་སངས་རྒྱས་སི་ཆོས་པོ་ཞུ་ཁན་པོ་ད་ཅི་ཞུ་ཁན་ཙོགས་ས་ངས་སེམས་འདུལ་ཅེས་པོ་གཙོ་བོ་ཁག་ཆེ་ཤོས་པོ་སེམས་འདུལ་ཅེས་པོ་ནོག། གལ་ཏེ་ང་ཏང་སེམས་པོ་རྒྱལ་ལ་རྒྱུད་འདུལ་ཐུབ་སྟེ་ཨ་ཟུག་ཅོ་ན་ཏེ་ནེ་ཏེ་བོའི་ཐོག་ནེ་ལུས་ངག་ཡིད་གསུམ་གྱི་ཏེ་ནེ་སྤྱོད་པའི་ཐོག་ག་ཏེ་ནེ་འོ་ད་ང་ཏང་ཏན་ཏན་ལ་འགྱུར་བ་ཆ་ཅེས་དང་ཏེ་བོའི་ཐོག་ག་ང་ཏང་ཨ་ཟུག་ཆ་ཅེས་ཤིག་ཏན་ཏན་ཡོང་ང་ནོག། སྐྱོད་པ་སང་ན་ཏེ་བོ་ཨིན་ནོག། སྐྱོད་པ་སངས་རྒྱས་པའི་ཆོས་ནི་ཏེ་ནེ་གསུངས་ཁན་ནང་བཞིན་དག་ས་ཙོགས་ས་ཏེ་ནེ་འོ་ད་སེམས་འདུལ་ཅེས་དང་ལུས་ངག་ཡིད་གསུམ་མི་སྤྱོད་པའི་ཐོག་ཨ་ཟུག་ཅོ་ཅེས་ཏེ་ན་ཙོགས་ས་ཏེ་ནེ་ང་ཏང་གཞན་ཕན་བྱང་ཆུབ་ཀྱི་སེམས་ཞུ་ཁན་ཏེ་ནང་ཀུན་ལ་ཕན་པ་ཞུ་ཁན་བོ་ཚང་མ་ལ་ཕན་ཐོགས་ཅེས་བྱས་ནས་ཏེ་ཙོགས་སེ་བསམ་པ་རྒྱ་ཆེན་མོའི་ཐོག་ང་ཏང་ཨ་ཟུག་ཅོ་ཨིན་ཞིག་ཏང་ཨིན་ནོག། ཏེ་བོའི་ཐོག་ང་ཏང་ཨ་ཟུག་མཛད་དགོས་ས་ནོག་གསུངས་རག། ཏེ་ན་ཙོགས་ས་འཛམ་བུ་གླིང་འདི་ཀ་ཏེ་ནེ་ང་ཏང་ཆོས་ལུགས་ཏེ་ནེ་མང་པོ་ཡོད་དེ་ནོག། ཏེའི་ནང་ནེ་ང་ཏང་ཆོས་ལུགས་མང་པོའི་ནང་ནེ་ཡང་ཏེ་ནེ་ང་ཏང་ནང་པ་སངས་རྒྱས་པའི་ཏེ་ནེ་འོ་ད་ཆོས་ཏེའི་ནང་ནེ་སངས་རྒྱས་སི་གསུང་བོ་ཁྱེར་ཏེ་ན་ཀུན་ལ་ཕན་པ་སྒྲུབ་པ་ཟེར་ཁན་མི་གཞན་ཐམས་ཅད་ལ་ཕན་པ་སྒྲུབ་ཅེས་དང་མི་གཞན་ཐམས་ཅད་ལ་ཨ་ཟུག་ཅོ་ཅེས་པོ་ང་ཏང་དམིགས་བསལ་ལས་ཏེ་ནེ་ཨ་ཟུག་ཞིག་ཡོད་དེ་ནོག། མ་ཚད་ཀུན་ལ་ཕན་པ་ཟེར་ཁན་པོ་ཚང་མ་ལ་ཕན་ཐོགས་ཅེས་ཅན་ཅིག་དང་བདེན་པའི་རང་བསམ་པ་རྣམ་པར་དག་པའི་ཐོག་ནེ་གཞན་ལ་ཨ་ཟུག་སྒྲུབ་ཅེས་ཤིག་ནོག། མ་གཏོགས་པའི་ང་དང་ཁྱོད་ཟེར་ཁན་ཁྱེད་རང་ཆོས་ལུགས་ངའི་ཆོས་ལུགས་ཟེར་ཏེ་ཏེ་ཙོགས་སེ་བསམ་པ་ཕྱོགས་རིས་ཡ་པེ་ཤོ་ཅེས་དབྱེ་བ་ཅོ་ཅེས་ཆོས་ལུགས་གཅིག་དང་གཅིག་གི་བར་ལ་ཏེ་ཙོགས་སེ་ཨ་ཟུག་པོ་མ་ནེ་མེད་དེ་ནོག། ང་ཏང་བདེན་པའི་རང་ཀུན་ལ་ཕན་པ་ཟེར་ཁན་ཚང་མ་ལ་སྙོམས་ཤིག་ལྟ་ཅེས་དང་ཚང་མ་ལ་ཕན་ཐོགས་སྒྲུབ་ཅེས་ཤིག་ཏེ་ཟུག་ཞིག་ང་ཏང་ཚང་མའི་ཨ་ཟུག་ཡོད་དེ་ནོག་གསུངས་རག། སྐྱོད་པ་སང་ན་ང་རང་ངི་ནང་ཏེ་ནེ་སྟོན་པའི་རྗེས་སུ་འབྲང་ཁན་ནི་དགེ་སློང་ཞིག་ཡིན་གསུངས་རག། སྐྱོད་པ་ང་རང་ངི་ནང་ཆུང་ཆུང་ངི་ཀ་ས་གཞོན་ནུ་ཕྲུ་གུའི་སྐབས་ལ་ཏེ་ནེ་སངས་རྒྱས་སི་གསུང་ངོ་ན་སློབ་སྦྱོང་མང་པོ་ཅོས་ཏེ་ཏེའི་ནང་ནེ་ཏེ་ནེ་བདེན་པའི་རང་ཏེ་ནེ་ང་ཏང་རྩ་བ་ཤེས་རབ་ཞུ་ཆོག། དབུ་མ་འཇུག་པ་ཞུ་ཆོག། ཏེ་ཙོགས་སེ་ནི་ཆོས་སི་ཐོག་ཁ་སློབ་སྦྱོང་ཅོས་པ་ས་མ་ཚད་ཏེ་ནང་ནེ་གསུང་ཁན་ནི་ཏེ་ནེ་ཀུན་ལ་ཕན་པ་ཟེར་ཁན་ཏེ་བོའི་ཐོག་ཁ་བསམ་བློ་བཏང་ཅེས་དང་ཏེ་ཙོགས་སེ་ཆོས་སུན་ཏེ་ནེ་སེམས་པའི་ཀ་ཏེ་ནེ་ང་ཏང་ཨ་ཟུག་ཅོ་ཅེས་ཏེ་བོའི་ཀ་ལག་ལེན་ཅོས་སོ་ཏེ་བོ་བློ་ལ་འཛིན་ཅེས་སི་ཐོག་ཁ་ངས་ཨ་ཟུག་ཅོས་པ་ཡིན་གསུངས་རག། འོ་ད་ཏེ་ཟུག་ཅོ་ན་ཏེ་ནེ་སངས་རྒྱས་སི་གསུང་གི་ཕྲིན་ལས་ཟེར་ཁན་པོ་ང་ཏང་ཏན་ཏན་ན་ཡོད་དེ་ནོག། ཏེ་བོ་ཨ་ཟུག་སངས་རྒྱས་སི་གསུང་གི་ཀ་སློབ་སྦྱོང་ཅོས་སེ་ཏེ་བོའི་ཐོག་ཁ་ཨ་ཟུག་ཅོ་ན་སངས་རྒྱས་སི་གསུང་གི་ཕྲིན་ལས་ཟེར་ཁན་པོ་ང་ཏི་སེམས་མི་ཀ་འཇགས་ས་ནོག། མ་ཚད་སེམས་མི་ཀ་ང་ཏང་ས་བོན་ཅིག་ལེབས་སེ་ང་ཏང་བདེན་པའི་རང་ཏེ་བོའི་ཐོག་ནེ་ང་ཏང་ཕན་ཐོགས་ཆེན་མོ་སྐྱོད་ད་ནོག་གསུངས་རག། གསུང་གི་ཕྲིན་ལས་ཞུ་ཁན་པོའི་ཀ། ཏེ་ན་ཙོགས་ས་ཏེ་ནེ་ང་ཏང་ཅི་ཞུ་ཁན་ཙོགས་ས་ཏེ་ནེ་མདང་དེ་རིང་འཛམ་བུ་གླིང་ཡུལ་གྲུ་མང་པོའི་ནང་བདེན་པའི་རང་སངས་རྒྱས་པའི་ཆོས་སི་ནང་ནེ་གསུང་ཁན་ནི་ཏེ་ནེ་སེམས་ཞི་ཞིང་དུལ་བ་ཟེར་ཁན་སེམས་སི་ཞི་བདེ་ཟེར་ཁན་འོ་ན་ཀུན་ཕན་བྱང་ཆུབ་ཀྱི་སེམས་ཞུ་ཁན་ཙོགས་སེམས་ཞི་ཞིང་དུལ་བ་ཞུ་ཁན་པོ་ཏེ་ནེ་སངས་རྒྱས་པའི་ཆོས་སི་གསུང་ཁན་ནི་ཏེ་སེམས་ཞི་ཞིང་དུལ་བ་ཞུ་ཁན་ནི་ཏེ་ཙོགས་སེ་སེམས་ཞི་བདེའི་ཐོག་ཁ་གསུང་ཁན་ནི་ཆོས་སི་ཐོག་ཁ་འོ་ད་བསླབ་བྱ་གསུང་ཁན་ནང་བཞིན་ཏེ་བོའི་ཐོག་ཁ་དོ་སྣང་ཅོ་ཁན་ཏེ་བོའི་ཐོག་ཁ་བདེན་པའི་རང་ལག་ལེན་ཅོ་ཁན་ཏེ་བོའི་ཐོག་ཁ་ཀ་ཟུག་ཞིག་གི་ནི་ཟེར་ཏེ་ཙ་ར་ཡུ་ར་ཅོས་ཏེ་ཏེ་བོའི་ཐོག་ཁ་ཟུག་ཅོ་ཁན་པོ་མང་རུ་མང་རུ་ཆེན་ཞིག་དང་བདེན་པའི་རང་ཡོད་དེ་ནོག་གསུངས་རག། སྐྱོད་པ་སང་ན་ང་རང་ཡིན་ན་ཡང་ང་རང་ངོས་ནེ་ཡིན་ན་གང་ཐུབ་ཐུབ་ཏེ་ནེ་སངས་རྒྱས་ཀྱི་བསྟན་པ་ཡིན་དུ་འགྲོ་བ་སེམས་ཅན་ཡིན་དུ་སངས་རྒྱས་ཀྱི་བསྟན་པ་དང་འགྲོ་བ་སེམས་ཅན་ནི་ཏེ་ནེ་ཞབས་ཏོག་གང་ཐུབ་ཐུབ་ཞིག་ཞུས་པིན། ད་རུང་ངས་ཞུ་ཐུབ་ཅེས་སི་རེ་བ་ཡོད། ད་རུང་ངས་འོ་ད་སངས་རྒྱས་ཀྱི་བསྟན་པ་དང་འགྲོ་བ་སེམས་ཅན་གྱི་བདེ་བ་ཞུ་ཁན་ཏེ་ཙོགས་སེ་ད་གང་ཐུབ་ཐུབ་པའི་ཞབས་ཏོག་ཞུ་ཅེས་ཨ་ཟུག་ཅོ་ཨ་སོང་། ཏེ་ན་ཙོགས་ས་འདི་ནི་ཡི་ཀ་འཛོམས་ཏེ་ཡོད་ཁན་ང་ཏང་ཆོས་གྲོགས་ཚང་མའང་བདེན་པའི་རང་སངས་རྒྱས་པའི་ཆོས་ཟེར་ཁན་པོ་ཕི་ལོག་ནེ་ང་ཏང་ལྷ་ཁང་དགོན་པ་དྲག་པོ་ཞིག་བཞེངས་ཏེ་ཏེ་བོའི་ཀ་ཁྲ་ཁྲ་ཟིག་ཟིག་ཅོས་ཏེ་ཏེ་བོའི་ཀ་ཨ་ཟུག་ཅོ་ཅེས་ཤིག་ཏེ་ཟུག་ཞིག་གི་ཨ་ཟུག་མ་ནོག་འོ་སོང་། བདེན་པའི་རང་ང་ཏང་ཚང་མས་སངས་རྒྱས་པའི་ཆོས་ཞུ་ཁན་པོ་སེམས་དུལ་བ་ཞུ་ཁན་པོའི་ཀ་འོ་ད་ཚང་མས་ཧུ་ཤར་མཛད་དེ་ཏེ་བོའི་ཀ་སྣང་བརྟག་ཅོས་ཏེ་ཏེ་བོའི་ཀ་ང་ཏང་ལག་ལེན་དང་ཏེ་ནེ་ཏེ་བོའི་ཀ་ཨ་ཟུག་མཛད་ཅེས་པོ་ང་ཏང་ཚང་མ་ཁག་ཞིག་ཡང་ཡིན་ནོག། བདེན་པའི་སངས་རྒྱས་སི་ཆོས་ཟེར་ན་ཏེ་ཟུག་ཞིག་ཀ་ནེ་ང་ཏང་འགྲེལ་བཤད་ཡོད་ནོག། ཏེ་བོའི་ཀ་ནེ་ཨ་ཟུག་ཅོ་ནོག་འོ་སོང་རག། སྐྱོད་པ་སང་ན་ང་ཏང་ནུབ་ཕྱོགས་སི་ཡུལ་གྲུ་མང་པོའི་ནང་ད་ཅི་ཞུ་ཁན་ཙོགས་སངས་རྒྱས་པའི་ཆོས་སི་འགྲོ་བ་དོ་སྣང་ཅོ་ཅེས་ཏེ་ཙམ་མ་ཚད་ཏེ་ནེ་ང་ཏང་འོ་ད་ང་ཏང་ཨིས་ལམ་མི་ཆོས་ལུགས་ལ་བརྟེན་ཁན་ཡིན་འགྲོ་ཡ་ཏེ་ཆོས་ལུགས་སྣ་མིན་སྣ་ཚོགས་བརྟེན་ཁན་མང་པོའང་ཏེ་ནེ་སངས་རྒྱས་སི་ཆོས་སི་ནང་ནེ་གསུང་ཁན་སངས་རྒྱས་སི་གསུང་བའི་བསླབ་བྱ་བཟང་པོ་ཀ་བོ་སེམས་ཞི་ཞིང་དུལ་བ་ད་ཅི་ཞུ་ཁན་ཙོགས་ས་ཏེ་བོའི་ཙོགས་དོ་སྣང་ཅོ་ཁན་མང་པོ་མ་ནེ་ཏེ་བོའི་ཐོག་ཁ་སྣང་བརྟག་ཅོ་ཁན་མང་པོ་ཏེ་གསུང་བའི་ཀ་ཏེ་ནེ་ང་ཏང་ཀ་ཟུག་ཡིན་ནོག་ཟེར་ཏེ་ད་ཅི་ཞུ་ཁན་ཙོགས་ས་ཙ་ར་ཡོ་ར་ཅོ་ཁན་མང་པོ་ཡོད་དེ་ནོག། ང་ཏང་ཏེ་བོའི་ཐོག་ཁ་ཟུག་མཛད་ཁན་མང་པོ་ལག་ལེན་ཅོ་ཁན་མང་པོ་ཡོད་དེ་ནོག། མ་ཚད་ཏེ་ནེ་མདང་དེ་རིང་ང་ཏང་རྒྱ་མིའི་ནང་རྒྱ་ནག་གི་ནང་ཏེ་ནེ་སངས་རྒྱས་སི་ཆོས་སི་ཐོག་ཁ་དོ་སྣང་སོ་མ་ཅོ་ཁན་ཏེ་བོའི་ཐོག་ཁ་ལག་ལེན་ཅོ་ཁན་སངས་རྒྱས་པའི་ཆོས་སི་ཏེ་ཨ་ཟུག་ཅོ་ཁན་མང་རུ་མང་རུ་མང་རུ་ཆེན་ཞིག་དང་ཏན་ཏན་ལ་ཡོད་དེ་ནོག་སོང་རག། སྐྱོད་པ་སང་ན་ང་ཏང་ཚང་མ་ཡིན་ན་ཕ་མེས་པ་ནེ་ཕར་ལ་སངས་རྒྱས་པའི་ཆོས་ལ་དད་པ་དང་ཏེ་ནེ་བདེན་པའི་རང་སངས་རྒྱས་པའི་ཆོས་ལ་ཏེ་ནེ་ཡིད་ཆེས་ཅོ་ཁན་དད་པ་ཅོ་ཁན་ཏེ་ནེ་བདེན་པའི་རང་སངས་རྒྱས་པའི་ཆོས་སི་རྗེས་སུ་འབྲང་ཁན་ཅིག་ང་ཏང་ཚང་མ་ཕ་མེས་པ་ནེ་ཕར་ལ་ཡོད་དེ་ནོག། སྐྱོད་པ་ང་ཏང་སངས་རྒྱས་པའི་ཆོས་ལ་དད་པ་ཡོད་ཟེར་ཏེ་ད་རྩེ་གཅིག་པའི་དད་པ་ཅོ་ཅེས་ཤིག་པོ་མན་པ་བདེན་པའི་རང་སངས་རྒྱས་པའི་ཆོས་ནི་གསུང་ཁན་ནི་བསླབ་བྱ་བཟང་པོ་ནི་ཁ་སློབ་སྦྱོང་ཅོ་དགོས་ས་ནོག་སོང་རག། དེ་བོའི་ཀ་སློབ་སྦྱོང་ཅོས་ཏེ་སངས་རྒྱས་སི་ཆོས་ནི་གསུང་ཁན་སྐྱབས་སུ་མཆིའོ་ཟེར་ཏེ་དད་པ་གཅིག་པུ་ཅོས་ཏེ་ང་ཏང་བོར་མ་བོར་ར་དེ་བོའི་ཐོག་ག་སློབ་སྦྱོང་ཅོས་ཏེ་ཅི་གསུངས་ཏེ་འདུག་གང་གསུངས་ཏེ་འདུག་ཟེར་ཏེ་ང་ཟུག་ཅོ་འོ་ཟེར་པོ་ཁག་ཅན་ནང་མ་ཚད་ད་ཅི་ཞུ་ཁན་ཙོགས་ས་དེ་ནས་སེམས་འདུལ་ཅེས་སི་ཐབས་སྣ་མིན་སྣ་ཚོགས་ཤིག་ང་ཏང་སངས་རྒྱས་པའི་ཆོས་སི་ནང་ནས་གསུངས་ཏེ་ཡོད་ཀྱག། སེམས་མི་ཞི་བདེ་ཟེར་ཙོགས་སེམས་འདུལ་ཅེས་ཟེར་ཙོགས་ཀུན་ཕན་བྱང་ཆུབ་ཀྱི་སེམས་ཟེར་ཙོགས་དེ་ཙོགས་སི་བསླབ་བྱ་བཟང་པོ་སངས་རྒྱས་སི་ཆོས་སི་ནང་གསུངས་ཏེ་ཡོད་དམ་དེ་བོའི་ཀ་ང་ཏང་ཚང་མས་ལག་ལེན་ཅོ་ཅེས་སང་དེ་བོའི་ཐོག་ག་ང་ཏང་ཚང་མས་སློབ་སྦྱོང་ཅོ་དགོས་ཤེས་པོ་མ་ཁག་ཅན་ནོག། མ་ཚད་ང་ཏང་ཚང་མ་དེ་བོ་ཁག་ཅིག་ཡང་ཡིན་ནོག། ང་ཏང་ངུ་ན་ཁག་ཅིག་ཡང་ཕོག་སྟེ་ནོག། དེ་བོ་མཛད་དགོས་ས་ནོག་ཧེ་གསུངས་ཏེ། ཀ་ནས་མི་དེ་མཛད་དགོས་ས་ནོག་གསུངས་ཏེ། དོན་དག་པོ་སངས་རྒྱས་སི་སྐུ་མདུན་ཡིད་བཞིན་ནོར་བུ་དེ་བོ་གསུངས་མཛད་ད་རག། སངས་རྒྱས་པའི་ཆོས་ལ་དེ་ནས་དད་པ་དང་དེ་ནས་ང་ཏང་དག་སྣང་གཅིག་པོ་མན་པ་དེ་བོའི་ཐོག་ག་སློབ་སྦྱོང་ཅོ་དགོས་ཤེས་པོ་ཁག་ཅན་ནོག་གསུངས་ཏེ། དེ་ནས་ང་ཏང་འོ་ད་ཐོག་གི་སངས་རྒྱས་སི་སྐུ་ཆེན་མོའི་མདུན་ལ་དེ་ནས་རྒྱལ་བ་ཡིད་བཞིན་ནོར་བུ་དེ་ཙོགས་སི་བཀའ་སློབ་བཟང་པོ་ང་ཏང་སལ་ཏེ་ནོག། སྐྱོད་པ་སང་ན་དེ་ནས་དེ་བོ་གསུངས་རག། དེ་ནས་དེ་ན་ཙོགས་ས་ཆོས་ཀྱི་སྙིང་པོ་ཁྱེར་ཏེ་ན་ཆོས་ཀྱི་སྙིང་པོ་ཙོགས་དང་འགྲོ་གྲོགས་ཙོགས་པོ་དོན་དག་པོ་ཁྱེར་ཏེ་ན་ད་ཅི་ཞུ་ཁན་ཙོགས་ས་སེམས་པ་བཟང་པོ་ཅོ་ཅེས་པོ་ཡིན་ནོག་གསུངས་རག། སེམས་པ་བཟང་པོ་ཅོས་ན་དེ་ནས་དེ་བོའི་ཐོག་ནས་སེམས་ཞི་ཞིང་དུལ་བ་སེམས་ཞི་བདེ་སྐྱིད་པོ་འོ་ད་སེམས་པ་ཨ་ཟུག་ཡོང་ནོག། དེ་ནས་དེ་བོའི་ཐོག་ནས་ང་ཏང་ཅི་ཆ་ནོག་ཞུ་ན་ལུས་དེ་ནས་ང་ཏང་ངག་ཡིད་གསུམ་མི་སྤྱོད་པའང་ཞི་ཞིང་དུལ་བ་དང་དེ་བོའི་ཐོག་ནས་ང་ཏང་ཏན་ཏན་ལ་རྒྱལ་ལ་ཆ་ཅེས་དང་དེ་བོའི་ཐོག་ནས་ང་ཏང་འོ་ད་མི་ཚེ་ན་སྐྱིད་པོ་ཡོང་ཅེས་དང་ཉི་མ་རེ་རེའི་མི་ཚེ་ཕུ་ཐག་ན་བདེན་པའི་རང་སངས་རྒྱས་པའི་ཆོས་ནི་གསུང་ཁན་ནི་དག་ས་ཞུ་ཁན་ཙོགས་སེམས་ཞི་ཞིང་དུལ་བ་ཞུ་ཁན་ནི་ཀ་ལག་ལེན་ཅོ་ཅེས་དང་འོ་ད་དག་ས་ཉི་མ་རེ་རེའི་དེ་ནི་མི་ཚེ་ཕུ་ཐག་ན་བདེན་པའི་རང་ལུས་ངག་ཡིད་གསུམ་གྱི་སྤྱོད་པའི་ཐོག་ནས་དེ་ནི་སྐྱིད་པོ་ཞིག་དང་དེ་ནི་ང་ཏང་ཨ་ཟུག་ཞིག་ཏན་ཏན་ལ་ཤར་ར་ནོག་གསུངས་རག། སྐྱོད་པ་སང་ན་འོ་ད་སྐྱོད་པ་སང་ན་དེ་ཙོགས་སི་ཀ་ཉེ་ཞ་འོ་ན་དོ་སྣང་ཅོ་ཅེས་དང་ལག་ལེན་ཅོ་ཅེས་དང་དེ་བོའི་ཐོག་ཨ་ཟུག་མཛད་དགོས་ཤེས་པོ་ཁག་ཅན་ནོག། མ་ཚད་ང་རང་ཡིན་ན་འོ་ད་དེ་ཟུག་མཛད་ཅེས་སི་ཐོག་དུས་རྒྱུན་དུ་དེ་ནི་སྨོན་ལམ་བཏབ་པ་ཡོད་གསུངས་རག། འོ་ད་ཨུ་ཟུག་ཞིག་ཡིན་ནོག་གསུངས་རག། སྐྱོད་པ་ད་ཡང་དེ་ན་ཙོགས་ས་དང་དེ་རིང་ང་ཏང་ཚན་རིག་པའི་ནང་སའེན་སི་པའི་ནང་ནས་དེ་ནས་འོ་ད་སངས་རྒྱས་པའི་ཆོས་ནི་གསུང་ཁན་ནི་བསླབ་བྱ་བཟང་པོ་འོ་ན་དེ་ནས་བདེན་པའི་རང་དོ་སྣང་ཅོ་ཁན་ནང་ཅོ་ཁན་དང་དེ་བོའི་ཐོག་ག་ལག་ལེན་ཅོ་ཁན་སྣང་ས་བོར་ཁན་མང་རུ་མང་རུ་མང་རུ་ཆེན་ཞིག་དང་ཡོད་དེ་ནོག། མ་ཚད་དེ་ནས་ང་ཐུག་ག་ཡོང་ཁན་ནི་དེ་ནས་འོ་ད་ཕྱི་རྒྱལ་ལས་འོ་ད་སའེན་སི་པ་སེན་ཊིསྟ་པ་ཡིན་འགྲོ་དེ་ཟུག་མང་པོས་དེ་ནས་སངས་རྒྱས་པའི་ཆོས་སི་ཐོག་ནས་གསུང་ཁན་ནི་བསླབ་བྱ་བཟང་པོ་ནི་ཀ་དོ་སྣང་ཅོས་ཏེ་དེ་བོའི་ཀ་གྲོས་བསྡུར་མང་པོ་ཅོ་རུག་གསུངས་རག། སྐྱོད་པ་སང་ན་དོན་དག་པོ་ང་ཏང་ཚང་མས་སེམས་འདུལ་ཅོ་སེམས་འདུལ་བ་འོ་ད་སེམས་པ་བཟང་པོ་ཅོ་ཅེས་དང་སེམས་འདུལ་ཅེས་པོ་ཚང་མའི་ནང་ནས་ཁག་ཅན་ཅིག་དང་དེ་ཟུག་ཞིག་གྱུར་ཏེ་ནོག། ང་ཏང་ཆོས་ཚོགས་ཚང་མས་དེ་བོའི་ཐོག་ལག་ལེན་མཛད་གསུངས་མཛད་དེ་རག། དེ་ན་ད་དེ་ནི་མཇུག་མའི་ཀ་དེ་ནི་ཨི་ཀ་ལུང་ཁ་ཅིག་ངས་ཕུལ་ལེ་ཉེ་ཞ་གསུངས་མཛད་རག། གོ་མ་དེ་ནི་སྟོན་པའི་མཚན་སྔགས་ཐེག་པ་རྡོ་རྗེ་ཤཱཀྱའི་རིགས་སུ་འཁྲུངས་གསུངས་ཏེ་ཡ་ལ་དེ་ནི་སྟོན་པའི་མཚན་སྔགས་དང་དེ་ནི་ཏདྱ་ཐཱ་ཨོཾ་མུ་ནེ་མུ་ནེ་མ་ཧཱ་མུ་ནེ་སྭཱ་ཧཱ་ཞུ་ཁན་དེ་ནི་སྟོན་པའི་མཚན་སྔགས་གཟུངས་དང་དེ་བོ་ནི་དེ་ནི་ལུང་སལ་ལ་མཛད་དེ་ནོག། དེ་ནི་གཉིས་པའི་ཀ་དེ་ནི་འོ་ད་འཕགས་པ་སྙིང་རྗེའི་རང་གཟུགས་འཕགས་པ་སྤྱན་རས་གཟིགས་ཀྱི་དེ་ནི་ང་ཏང་ལུང་མ་ཎི་ཡི་གེ་དྲུག་མ་གསུངས་མཛད་དེ་རག་ལ། བཅོམ་ལྡན་འདས་སི་ཨ་ཟུག་ཅི་སངས་རྒྱས་རྒྱལ་བ་ཡིད་བཞིན་ནོར་བུའི་དེ་ནི་འོ་ད་འཕགས་པ་སྤྱན་རས་གཟིགས་ཀྱི་གཟུངས་སྔགས་ཡི་གེ་དྲུག་མའི་ལུང་འོ་ད་སྟོན་པའི་ལུང་དང་འོ་སྟོན་པའི་མཚན་སྔགས་དང་འཕགས་པ་སྤྱན་རས་གཟིགས་ཀྱི་གཟུངས་སྔགས་ཡི་གེ་དྲུག་མའི་དེ་ནི་ང་ཏང་ལུང་ང་ཏང་སལ་ལ་མཛད་དེ་ནོག། དེ་སལ་ཏེ་དེ་ནི་སྐུ་མདུན་ནི་དེ་བོ་མོལ་ལ་རག་མཇུག་མའི་ཀ་འོ་ད་སངས་རྒྱས་པའི་ཆོས་ཀྱི་འོ་ད་གཙོ་བོ་གཅིག་པུ་དེ་ནི་དད་པ་དང་འོ་ད་དེ་གཅིག་པུ་མན་པ་དད་པ་ཙམ་མན་པ་ཤེས་རབ་ཞུ་ཁན་པོ་བདེན་པའི་རང་ང་ཏང་མ་ཁག་ཅན་ཡིན་ནོག་གསུངས་རག། སློབ་སྦྱོང་ཅོ་ཅེས་པོ་ཡོན་ཏན་ཅོ་ཅེས་དེ་བོའི་ཐོག་ནས་ང་ཏང་ཤེས་རབ་འཕེལ་ཅེས་ཤེས་རབ་པའི་ཐོག་མ་ཁག་ཅན་ནང་དེ་བོ་མཛད་དགོས་ས་ནོག། དེ་ཤེས་རབ་དང་ལྡན་པའི་ཐོག་ནས་དེ་ནི་ང་ཏང་སངས་རྒྱས་སི་ཆོས་ནི་གསུང་ཁན་ནི་གཞི་ལམ་འབྲས་གསུམ་དང་ལྟ་སྒོམ་སྤྱོད་གསུམ་མི་ཐོག་ག་གང་ཐུབ་ཐུབ་དེ་ནི་ང་ཏང་ལག་ལེན་ཅོ་ཅེས་དང་དེའི་ཐོག་ག་དེ་ནི་ང་ཏང་ཨ་ཟུག་གུ་མཛད་དགོས་ཤེས་པོ་མ་ཁག་ཅན་ཅིག་དང་དེ་ཟུག་ཞིག་ནོག། དེ་ན་ཙོགས་ས་ང་ཏང་དེ་ན་ཙོགས་ས་དེ་ནི་ང་ཏང་ད་ཅི་ཞུ་བ་ཙོགས་ས་ཤར་ཕྱོགས་སུ་ཡུལ་གྲུ་མང་པོའི་ནང་དེ་ཟུག་ཡོད་དོ་མ་ཚད་དང་དེ་ནི་ང་ཏང་ནུབ་ཕྱོགས་སུ་ནང་དེའི་ཐོག་ག་ད་ཅི་ངས་ཞུ་བ་ཙོགས་དོ་སྣང་ཅོ་བ་སྣང་དག་ཅོ་བ་མང་རུ་མང་རུ་ཆེན་ཅིག་དང་ཡོད་དེ་ནོག། སྐྱོད་པ་ང་རང་ཡིན་ན་ད་འོ་ད་དུས་རྒྱུན་དུ་སྔ་ཐོག་ཅབ་ལངས་པ་དེ་ནི་བྱང་ཆུབ་ཀྱི་སེམས་དང་སངས་རྒྱས་སི་གསུང་ཁན་ནི་དེ་ནི་སྟོང་ཉིད་རྟོགས་པའི་ཤེས་རབ་དང་དེ་བོའི་ཐོག་ག་ལག་ལེན་ཅོ་ཡོད། དེ་བོའི་ཐོག་ག་བསམ་བློ་བཏང་ཅེས་དེ་བོའི་ཐོག་ག་ཟུག་དུས་རྒྱུན་དུ་ཅོ་ཡིན་ཅིག་དང་ཡོད། དེ་ནི་ཉེ་ཞ་ཚང་མས་དེ་བོའི་ཐོག་ག་ལག་ལེན་དེ་མཛད། དེ་ནི་ཚང་མ་ལ་ཐུགས་རྗེ་ཆེ། བཀྲ་ཤིས་བདེ་ལེགས་གསུངས་རག་སྐུ་མདུན་ནི་ཇུ་ལེ།